በስመ አብ ወወልድ ወመንፈስ ቅዱስ አሐዱ አምላክ። ገድለ አቡነ ዘርዐ ብሩክ ጸሎቱ ወበረከቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወበአሐቲ ዕለት ዜነወነ ከመ ወሀቦ እግዚአብሔር ኪዳነ ጽኑዐ ከመ ይባርክ በበዓመት ኩሎ አብሕርተ ወአፍላጋተ ወኩሎ አንቅዕተ እለ ሀለዋ በሰማይ በላዕሉ ወምድር በታሕቱ በዕለተ ተጠምቀ ለሊሁ ወዕለተ ከሠተ ሎቱ ምስጢረ ሥላሴሁ ዘኢከሠተ ለጠቢባን ወለማእምራን ለሊቃውንት ወለካህናት። እምቅድመ ይእቲ ዕለት ዘተጠምቀ በእሉ አብሕርት ወአፍላጋት ወአንቅዕት ዘአንተ ባረኮሙ ወቀደስኮሙ በቃልከ በስመ ዚአየ ወስመ አቡየ ወበስመ መንፈስ ቅዱስ ማሕየዊ በዝንቱ ዓለም እመኒ ሊቃነ ጳጳሳት ወእምካህናት ወእምዲያቆናት ወእምደናግል ወእመነኮሳት ወእምአእሩግ ወሕፃናት ወእምነገሥት ወመኳንንት ወእምአሕዛብ ወእምአረማውያን እለ የአምኑ ወይጠመቁ እምዕለተ ጥምቀትየ እስከ ሠለስቱ ዕለት ይድኅኑ እምኩሉ ደዌሆሙ ወእምእሳተ ገሃነም ዘለዓለም። ወዘንተ ኪዳነ ጽኑዐ ዘተካየደ ምስሌሁ በመሐላ ጽኑዕ ዘመሐለ ለአብርሃም ፍቁሩ ወለዳዊት ገብሩ አእሚሮ ከመ ኢይትሔሰው ቃሉ ለአከ ኀቤነ እንዘ ይብል ኦ ደቂቅየ ምእመናን ወደቂቀ ቄርሎስ ሰማዕት ተጠመቁ ጥምቀተ ከመ ቦቱ ትንጽሑ እምኃጣውኢክሙ ወአጥምቁ ኩሎ ዓለመ በዕለተ ተጠምቀ ፈጣሪክሙ እስመ በሠሉስ ዕለት ትድኅኑ አንትሙ እመንሱት ወታድኅኑ ኩሎ ዓለመ እምእሳት። ወዘንተ ነገረ ሰሚዐነ እምላእካኒሁ ተፈሣሕነ በኩሉ ልብነ ወአእመርነ ከመ እሙን ዝንቱ ነገር ዘለአከ ኀቤነ ወፈጸምነ ትእዛዞ ወተጠመቅነ ወአጥመቅነ ኩሎ ምእመናነ ወነበርነ ብዙኃ መዋዕለ እንዘ ንጠመቅ ሠለስተ ዕለታተ በበዓመት ወኢያእመርነ ምስጢራተ ክልኤ ዕለታት ዘእንበለ አሐቲ ዕለት ዕለተ ጥምቀቱ ለክርስቶስ ዘቦቱ ይወርድ መንፈስ ቅዱስ ከመ ይቄድሶ ለማይ ወቦቱ ይቄድስ ዓለመ ወይሁብ ጸጋ ወክብረ ለእለ ይጠመቁ። ወእምዝ በኅዳጥ መዋዕል እምዘ ነገረነ ዘንተ ጥምቀተ ፈለሰ ብፁዕ ወቅዱስ አቡነ ዘርዐ ብሩክ ኀበ እግዚአብሔር ዘአፍቀሮ ወወሀቦ ክብረ ዐቢየ ዘኢተውህበ ለካልኣን ፍጥረተ ዓለም እስከ ይእዜ። ወእምድኅረ ፈለሰ እምዝንቱ ዓለም በክልኤ ዓመት ተከሥተ ምስጢረ ክልኤቱ ዕለታት ዘተሰወረ ብነ እንዘ ሀሎ በሕይወቱ እንዘ ይብል ወሀበነ እግዚአብሔር ጥምቀተ ዘቦቱ ይነጽሑ ወይትቄደሱ ኩሉ ፍጥረት ወይድኅኑ እምዳግም ሞት በእሳት። ኢተርፈ ትንቢተ ዚአሁ ወኢኮነ ሐሰተ እለ ርኢናሁ ወኢሰማዕናሁ ወረከብናሁ እምድኅረ ሞቱ ለምስጢረ ክልኤቱ ዕለታት። ወእንዘ ሀሎነ ውስተ ቤተ ክርስቲያን ተጋባእነ ከመ ንግበር በዓለ በስመ ዚአሁ ክቡር ለብፁዕ ወለቅዱስ አቡነ ዘርዐ ብሩክ ተአዘዝነ በቃለ ነቢያቲሁ ቅዱሳን እንዘ ይብል እስመ በጽሐ ጊዜሁ ለትንቢት ዘነገረነ ቀዳሚ በሕይወቱ ከመ ንረድ ውስተ ውእቱ ፈለግ ወንግበር ጥምቀተ እምቅድመ በዓለ ጥምቀቱ ለእግዚአብሔር ዘቦቱ ይወርዱ ኩሎሙ ካህናት ወምእመናን ኀበ ሀለዉ አብሕርት ወአፍላግ አመ 10 ለጥር። ወዕለተ ጥምቀቱሰ ዘውእቱ አመ 11 ለጥር ኢተጠመቅነ ንሕነ ወውእቱ አዘዘነ ንጠመቅ ጥምቀተ በዕለተ በዓለ እግዚእ ከመ ኢንኅበር ምስሌሆሙ ለዕልዋነ ሃይማኖት ወኢንጠመቅ አሐተ ጥምቀተ በአሐቲ ዕለት ምስለ እለ ኀደጉ ሃይማኖቶሙ ንጽሕተ ወተሣየጡ በወርቅ ሃይማኖቶሙ ንጹሐ በንዋየ ዓለም ኃላፊ ወኩሎ ሰርጎ ወእምድር እስመ መሰሎሙ ዘኢየኀልፍ ንዋየ ዓለም ዘተሣየጥዋ ዕልዋነ ሃይማኖት ነገሥት ወመኳንንት። ወእምድኅረዝ በሠለስቱ አዘዘነ ዳግመ ንጠመቅ ጥምቀተ ዘውእቱ ዕለተ በዓሉ ለአብ ክቡር አቡነ ዘርዐ ብሩክ እስመ ጊዜሁ ለትንቢት። ወንሕነ ሰማዕነ ትእዛዘ ዘአዘዘነ በቃለ ነቢያቱ ወወረድነ ውስተ ፈለግ ዐቢይ ዘሀሎ ቅሩብ ውስተ መቃብሩ ወህየ ተጠመቅነ ኩልነ ካህናት ወዲያቆናት። ወእምዝ አጥመቅናሆሙ ለአእሩግ ወለሕፃናት ለእድ ወለአንስት። አእመርነ ከመ ኢይትሔሰው ቃሉ ለልዑል ዘተካየደ ምስለ ፍቁሩ አቡነ ዘርዐ ብሩክ። ወእለ ተጠምቁሰ በይእቲ ዕለት እምብዝኆሙ ዘኢይትረከብ በኍልቍ። ወንሕነ ተጠመቅነ ወአጥመቅናሆሙ በይእቲ ዕለት። ወእለ ተርፉ ውስተ ጽንፈ ፈለግ ውሉድ አዋልድ እንዘ ኢይጠመቁ እስመ ኢደለዎሙ ወለእለ ሀለዉ ውስተ ሀገሮሙ ዘኢበጽሑ ውስተ መቃብሩ ወኢወረዱ ውስተ ፈለግ ዘወሀቦ እግዚአብሔር ኪዳነ ወወሀቦሙ ኪዳነ እንዘ ይብል ዘተጠምቀ ይእዜ በዝንቱ ማይ ዐቢይ ዘኢተጠምቀ እንዘ ሀሎ ቅሩበ ወርሑቀ ይከውን ሎቱ ከመ ጥምቀትየ ወይከውን ንጹሐ እምኃጢአት ወይከውን ግዑዘ እምአግብርተ ሞት። ወምስለ ኩልነ ሕዝበ ክርስቲያን ለዓለመ ዓለም።